ምን ራድዮ ክርን ገቢል ኤርትርያ በርናምጅ ትግራይት ቃዝረ ሰላምቼ ዲብ ቀድም ናይ ዮም ፈጅር በርናምጅና ግናም ብተኽባር ላሰዓት ቀርግልኩም። እት አቃሊም ጋሽ ባርካ፣ ምግብ ወግብለት በሐር ቀያሕ ለህላ መራክዝ ክልኩል ዮም 4 ዲሰምበር በጋ ፈሐስ 38 መዋጥን ኮሮና ቫይረስ ከምሰል ጸንሓቶም ተአከዳ። ህቶም እት ሐልፋ ሳምኖታት ቅሩብ እብ ገበይ ጥልቀት ምን ሱዳን ለአቅበለው ከእት መርከዝ ክልኩል አዴበራም ለጸንሐው 35 መዋጥን ምን አቶብያ እብ ገበይ ጥልቀት ለአቅበላ ወዲብ መርከዝ ክልኩል ጊብዶ ግብለት በሐር ቀያሕ ለጸንሐ ኦሮት እተ ከምሰልሁማ ክልኦት ምን አስመራቶም። እሊ ክእነ እት እንቱ ለቫይረስ እንደ ጸንሐቶም እት እስብዳልያት አቃሊም ጋሽ ባርካ ወግብለት በሐር ቀያሕ መራዕየት ዓፍየት ገብእሎም ለዐለት 10 መዋጥን እንደ ሐየው አስክ አብያቶም ሳርሐው። እብ አሳስ እሊ ኤርትርያ እብ ዓመት ብዝሒ ለእብ ኮሮና ቫይረስ ለጸበጦ መዋጥኒን አስክ እላ ዮም 632 ባጽሕ ህላ። 580 ምን እሎም በጋትሎም መራዕየት ዓፍየት እንደ ሐየው ልሳርሖ እት ህለው 124 እስብዳልያት ህለው። እት ሙዲርየት ገልዓሎ እዳራት ደዋይሕ ባዳም፣ ዐዳይቶ፣ ኢንጌል፣ ገልዓሎ፣ ዓሰ ዔላ ወብዕድ ድዋራት ለትርአ ዐታብ እባ ትርአ ጅህድ እት ሐንቲ መራቀበት አታ። እታ ፊራሮ ውዛረት ሐርስ ምስል እዳረት ሙዲርያት፣ እዳረት ደዋይሕ ወሐረስቶት መትዓዋን ለለደምዕ ወራት ከምሰል ሰርገለው ለሐበራ መስኡል ሐርስ እተ ሙዲርየት አሰይድ ዩሱፍ ሕሴን ለብቆት ከምሰል ሸነከት ሸርሓ። ለወራት መዳፍዓት ታርፍ ምኑ እግል ኢልሀሌም አድውየት ገበቱ ከምሰል ህላም አሰይድ ዩሱፍ እብ ተውሳክ ሐበራ። እትለ ሰነት እላ ምን የመን ወአቶብያ ለትዐዳ አንበጣ ሰቦት እት ሉሉይ እት እዳራት ደዋይሕ ባዳም፣ ዐዳይቶ፣ ኢንጌል፣ ገልዓሎ ወዓሰ ዔላ ከምሰል ትረአም ለሸርሐ ወኪል እረና፣ ሰብ ምህነት ሐርስ እዳራት ሸዐብ ወአንፋር ቅዋት ድፋዕ በወደወ ጅህድ ስቡል ከምሰል በደል ተአመር። ምናታ ለባልዒን እት ድወል ግዋር አስክ እላም ልትርኤ ሰበት እላ፣ ስካን እብ ዓመት ሐረስቶት የፍንቱይ መታብዓቶም እግል ለአደቅቡ፣ አንበጣም እተ ልርኡ እቱ ወክድ እብ ሸፋግ እግል ለከስሳ ጅሃት እግል ለሐብሮ ውዛረት ሐርስ ተትፋቅድ። እት ሙዲርየት ዐዲ ተከሌዛን እብ ሰበብ ሪም ምድር ለሳድፍ መሓግዝ እግል ልርሄ እብ መዕያ ለሸቄት ዐመሲ ለጸንሐቱ መርከዝ እማት ምን ቅሩብ ዓፍየተን እታብዓ እብ ሰዳይት ሰብ ምህነት ዓፍየት እግል ፈረጃ ተረት ለአገደ ህላ። መስኡል ዕያደት ዐዲ ተከሌዛን ነርስ ሳሙኤል አስመላሽ እግል እረና እተ ሀበየ ሐብሬ፣ እት ምፍጋር ወምውዳቅ ጸሓይ ናይላ ሙዲርየት ለልትረከባ ደገጊት እት ከደማት መታብዓት ቀደም ወሐቆ ወላደት ልጀረሳ ከምሰል ዐለያ ምትሸርሕ፣ እበ ገአ ተውዕያት ወጅህድ ላኪን ለዐመሲ ለጸንሐቱ መርከዝ ከምሰል ሸቀ ሸርሐ። ምስል ናይ ደዓም እት ልትርኤ ዮም ዓመት መታብዓት ቀደም ወሊድ ለወደያ ዐመሲ 11 ምን ምእት እት ዕያደት ዐዲ ተከሌዛን ናይላ ትፈረጀያ እማት ህዬ 5 ምን ምእት ዐቦት ከምሰል ሰጀላ ለሸርሐ ነርስ ሳሙኤል፣ እለ ፍገሪት እላ ዐመሲ ለጸንሐት አካን ሰበት ሸቄት ከምቱ ሐበራ። ዮም ዓመት ከደማት ሕክምና አንያብ ምን ትከሰታ ለስካን አስክ ከረን ወአስመራት ገይሶ ረኩቡ ለዐለው ከደማት ምኑ ከም አባረው ሸርሕ ህዬ፣ ከደማት ሕክምና ዕንታት እግል ለአንብት በርናምጅ ከምሰል ህለ ወደሐ። ነርስ ሳሙኤል ደንጎባ ስካን ናይለ ዐዶታት ምን መአሰሳት ዓፍየት ራይም ለልትረከብ ዐዶታት መዓልዲ ወበገሳም አጋር ሐካይም እንዴ ትየመመ እለን ከደማት አወላይ ራድኢት ረክባ ምንመ ህለያ፣ ምን ቅሩብ ለትወጀዳ ከደማት ለረክበ እቡ ተየልል እግል ልትባስረ ትፋቀዳ። እት ሙዲርየት ፈሮ እዳረት ደዋይሕ ገዳል ላሕዜን ለልትረከብ መርከዝ ዓፍየት ሰልኬ፣ እግል አጀኒት እተ ለትሀየብ በራምጅ ፍድይት እብ ዓመት ተሐት ሐቴ ሰነት ለልትሀየብ ፍድይት ሕማም ሰዓል ዐባይ ህዬ ፍንቱይ ከምሰልሁማ ፈሀም ሙጅተማዕ እት አስባብ ወመደረት ናይለ ሕማም ፍገሪት ለቡ ካድም ትሰርገል ህሌት። ሰይዳይ ነርስ አሰይድ አብርሃም መሐመድ እግል እረና እተ ሀበየ ሐብሬ፣ እተ መርከዝ ዓፍየት ለልትሀየብ ከደማት ድድ ቲቢ ምስል ናይ ደዓም ልትርኤ እት ህላ፣ እብ 13 ምእታይት ምን 14 ሰነት ወለዓል ለዐማረን አዋልድ አንሳት ህዬ ለልትሀየብ ፍድይት ድድ ቴታኖስ እብ 25 ምእታይት ብዝሒ ናይለ እተ መርከዝ ዓፍየት ለልትፈረጀ ዐመሲ ህዬ ምስል ናይ ሰነት 2018 ዲብ ልትርኤ እብ 77 ምእታይት ከምሰል ዚዳ ሸርሐ። እት ሰነት 2019 እተ ገአ ፊራሮ ምን ሰነት አስክ 30 ሰነት ለዐማሮም አጀኒት ድድ ሕማም ያብሶ ከም ተሀየበ ሸርሕ ህዬ፣ እተ መደት ለሃም ተሐት ሐቴ ሰነት ለዐለው አጀኒት እትሊ ወክድ እሊ ፍድኢት ነስኦ ከምሰል ህለው ሐበራ። እብ ዐደም ነዳፈት ለለዐዴ ሕማማት እግል ዳፍዖት ስካን እት ነዳፈት ድዋር እብ ፈዛዐት ከም ሻርኮ፣ ከምሰልሁመ ዐመሲ ለጸንሐቱ መርከዝ ከምሰል ሸቃም ለሸርሐ ነርስ እብራሂም፣ እትሊ ወክድ እሊ እግለ መርከዝ ዓፍየት ዘሪበት ልትበነ እሉ ከምሰል ህላ ሸርሕ፣ ለእግሉ ለአገዱ ህለው ዶር ሐመዳ። መርከዝ ዓፍየት ስልኬ እግል ስካን እዳራት ደዋይሕ ገዳም ለሐዜን ወኩም ህሌት ከድም። እት ሙዲርየት ጸሮና መክተብ ውዛረት ዐመል ወመንገፎ እጅትማዕየት እግል 21 ዓኢላት ግዱዓት እብ ንዋይ ሳርሐ። እግል ዓኢላት እግል ክል ምነን ከምሰል እግል ሐረያ እብ ዓውል 10,000 ናቅፋ ዐጣል ወባግዕ ወሐ እብ ቡ ከም ሳርሐያ ወኪል ኤረና ሐበራ። መስኡል መክተብ ዐመል ወመንገፎ እጅትማዕየት እተ ሙዲርየት አሰይድ ምስግነ ፍስሐ እግል ኤረና እተ ሀበ ሐብሬ፣ ለበርናምጅ ስርሓም 10 ምስኩን ወሬፍዓት ምስኩናም፣ ሰማን ግዱዓም ሬፍዓት የታይም አዋልድ አንሳት፣ ሰለስ ህዬ ሬፍዓት ለአለቦም ደገልል ከምሰል ሸምል ሸርሐ። እብ ጀሀት ብዕደት እብ ነሲጅ ወርክያሞ ተእሂል ለነስአየ 44 ሻባት ደሐረያ። ለእግሉ ረክበየ በክት ተእሂል ለሐመደየ ሻባት እበ እግሉ ረክበየ ደርስ ከም መበገስ እንዴ ትነፈዐየ እቡ መናበተን እግል ለአስንያ ከምሰል ከድመ አከደያ። እተ ሐልፈ ሐምስ ሰነት እት ጸሮና ሕድ ለሸብህ ተእሂል ከምሰል ተሀየባ ለረከብነ ሐብሬ እብ ተውሳክ ተፍህም። እት ጀርመን ለነብሩ ኤረትርይን እብ ክል ተጀምዓቶም ወአፍራድ ሰንዱቅ አማነት ሹሀደ እግል ረዝኦት ከምሰልሁመ እግል ዳፍዖት ኮቪድ 19 ሐድ 37,000 ዩሮ ትበረዐው። እብ አሳስለ ምን ሰፋረት ደውለት ኤረትርያ ምን በርሊን ለበጽሐተነ ሐብሬ፣ መሕበር ተዓውን ቱቢንገን ወድዋራ 2,800 ዩሮ፣ ሙጅተማዕ ኤረትርይን እት እስሊንግን 3,325 ዩሮ፣ ኤረትርይን ስካን ዳርምሽታት ወድዋራ ወጃልየት ኤረትርይን ምስል መሕበር ወጠን አዋልድ አንሳት ኤረትርያ ዳርምሽታት 3,000 ዩሮ፣ መሕበር ወጠን አዋልድ አንሳት ኤረትርያ ወሙጅተማዕ ጊሴም 1,260 ዩሮ፣ ዓዳት አልዒሽ መዲነት ጊሴ ህዬ 630 ዩሮ እግል ረዝቆት ሰንዱቅ አማነት ሹሀዳ ትበረዐው። ሕድ እበ ሸብህ ጃልየት ኬለን 3,165 ዩሮ፣ ወጠንያይት ልጅነት መዲነት ቩበርታል 1,500 ዩሮ፣ መጅሙዓት ሹሀዳ ቢሊፌልድ ወድዋራ 460 ዩሮ፣ ወጠንያይት ልጅነት መዲነት ካስል 900 ዩሮ፣ ወጠንያይት ልጅነት ሽቱትጋርት ወድዋራ 8,500 ዩሮ፣ ወጠንያይት ልጅነት መዲነት ማንሃይም 2,825 ዩሮ፣ መሕበር ተዓውን ኤረትርያ ስካን ኦፈንባኽም 2,345 ዩሮ፣ ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ መዲነት ፍራንክፈርት 1,300 ዩሮ፣ ኤረትርይን ስካን እቅሊም ኖርድ ቬስታሽታ 220 ዩሮ፣ ወአሰይዳ ጸሃየ ወልደገብርኤል ገብረየሱስ ምን ስካን ፍራንክፈርት 100 ዩሮ፣ መመርሓይ ልጅነት ጃልየት ኤረትርይን መዲነት ፍራንክፈርት አሰይድ ገነት የማነ ህዬ 100 ዩሮ እግል ረዝቆት ሰንዱቅ አማነት ሹሀዳ ሀበው። መትንሴትና አኽባር ዲብ እለ ታምም ህላ፣ ዘህዬ ምስለ ተሌ ጽበጥ በራምጃትና ጸብሐት ኬር ወበርከት።